ສາຍລົມມາພານຕ້ອງ ທັງໃບຕອງກະຄູຫຼົ່ນ ໜ້າໜາວມາຮອດແລ້ວ ຝົນຕົກຊ້ຳກະສັ່ງລາ. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກທຳມາຫາກິນ ຊ່ອງແຫ່ງຂໍ້ມູນຂ່າວສານ ສາລະ ຄວາມບັນເທີງສຳລັບຄົນທຳມາຫາກິນ. ວັນທີ 23 ຕຸລາຄົມ 2565 ກັບບັນຍາກາດປາຍຝົນຕົ້ນໜາວ ລົມພັດມາໄວວອຍ ເປັນຫ້ວງອອກພັນສາລາພະເຈົ້າ. ຊ່ວງນີ້ວົງການບັນເທີງ ວົງການໝໍລຳ ໝໍລຳຄະນະຕ່າງໆ ກໍອອກອອນທົວ ອອກໄປສະແດງ ເນື່ອງຈາກຊ່ວງນີ້ເປັນໜ້າງານໜ້າເທດສະການບຸນກະຖິນ. ຄືນນີ້ວົງລະບຽບວາທະສິນໄປສະແດງຢູ່ທີ່ອຳເພີລັດຕະນະບູລີ ຈັງຫວັດສີສະເກດ ກັບບັນຍາກາດແຟນໆໃຫ້ການຕ້ອນຮັບກັນແໜ້ນເວທີ. ຄືນທີ່ຜ່ານມາເປັນງານບຸນກຸສົນ ຈັດຂຶ້ນເພື່ອຫາເງິນຊ່ອຍເຫຼືອຜູ້ປະສົບໄພຈາກນ້ຳຖ້ວມ ທີ່ຈັງຫວັດສີສະເກດ. ສິນລະປິນຂອງລະບຽບວາທະສິນເມື່ອຄ່ຳຄືນທີ່ຜ່ານມາກໍເຈັບປ່ວຍກັນຫຼາຍຄົນ, ແຕ່ສິນລະປິນທີ່ເຫຼືອຢູ່ຂອງລະບຽບວາທະສິນກໍຍັງມີພໍສ້າງຄວາມບັນເທີງໃຫ້ແຟນໆ FC ທີ່ດ້ານໜ້າເວທີບໍ່ຜິດຫວັງ. ສຳລັບພີ່ນ້ອງທີ່ເຂົ້າໄປເບິ່ງ ໄດ້ທັງຄວາມບັນເທີງ ໄດ້ທັງບຸນໃນງານກຸສົນເມື່ອຄ່ຳຄືນທີ່ຜ່ານມາ. ບັນຍາກາດເປັນຈັ່ງໃດ ມາຕິດຕາມຮັບຊົມໄດ້ເລີຍນະຄັບ. ກໍເປັນບັນຍາກາດຂອງລະບຽບວາທະສິນໃນງານການກຸສົນຊ່ອຍຜູ້ປະສົບໄພຈາກນ້ຳຖ້ວມ ບໍ່ຜິດຫວັງສຳລັບແຟນໆ FC ຂອງລະບຽບວາທະສິນ. ຍັງມີງານຄອນເສີດຕໍ່ເນື່ອງສຳລັບລະບຽບວາທະສິນ. ເມື່ອຄ່ຳຄືນນີ້ກໍມີການສະແດງ ແລະ ມີການເປີດໄລຟ໌ສົດຜ່ານກຸ່ມປິດໃຫ້ FC ຂອງລະບຽບວາທະສິນໄດ້ເຂົ້າໄປຊົມໃນໄລຟ໌ສົດຜ່ານກຸ່ມປິດ. ຜູ້ໃດບໍ່ມີໂອກາດໄດ້ໄປເບິ່ງໜ້າເວທີ ກໍຕິດຕາມໃຫ້ກຳລັງໃຈກັນຕໍ່ໄປ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ, ກົດກະດິ່ງໄວ້ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.